གཙོ་བོ་ཡེ་ཤུའི་ཏེ་ཚང་མ་མོལ་ཚར་ཏེ་སྟིང་ནེ་ཁོང་ངི་ལོབ་ཕྲུགས་གུན་ལ་མོལས། ཞག་མ་ཉིས་སི་སྟིང་ནེ་པེ་སག་གི་ཏུས་ཆེན་ཨིན་ཁན་བོ་ཁྱོ་ཞ་གུན་ལ་གྱུས་ཨིན་ནོག། ཡང་ཏེ་ཞག་ག་མི་རིགས་སི་བུ་དགྲ་བོའེ་ལག་ག་རྐྱང་ཤིང་ངི་ཀ་རྐྱང་ང་ལ་སྟད་དེན། ཏེ་ནེ་བླ་མ་འུ་སྐྱོང་གུན་དང་ཡ་ཧུ་དཱ་པའེ་འུ་སྐྱོང་གུན་བླ་མ་ཆེན་མོ་ཀ་ཡ་ཕཱས་ཟེར་ཁན་ནི་ཕོ་བྲང་ངི་ནང་ང་ཛོམས་ཏེ་སང་བའེ་ནང་ང་ཡེ་ཤུ་ཟུམས་ཏེ་སད་ཅེས་སི་ཅོས་ངན་ལྡེངས། ཨིན་ནའང་ཁོང་གུན་ནི་ཟེརས། པེ་སག་གི་ཏུས་ཆེན་ནི་ཏུས་ལ་མི་ཟུམ། ཅིའ་ཟེར་ན་མི་ཚོགས་ལ་ཧྲོ་ཡོངས་ཏེ་ཧི་ལིངས་ཕིང་སྲིད་ཅེས་ཨིན་ནོག། གཙོ་བོ་ཡེ་ཤུ་བེ་ཐ་ནི་གྲོང་གསེབ་བ་ཛེ་ནད་ནེ་ཕན་ཁན་ཤི་མོན་ནི་ཁང་པའེ་ནང་ང་ཅོག་ཙེ་ཀ་སྟེན་ཏེ་ཡོད་ཏུས་ཀ་ཡོ་ལི་ནོད་དྲི་ཞིམ་མི་མར་ཀུས་པོས་ཀངས་ཏེ་ཁུར་ཁན་ནི་བུ་མོ་ཞིག་ཡོངས་ཡང་དྲི་ཞིམ་བོ་ཁོང་ངི་འུའི་ཀ་ལུགས། ཏེ་བོ་ཐོང་ང་ཅིག་ལོབ་ཕྲུགས་གུན་ལ་ཧྲོ་ཡོངས་ཏེ་ཅིག་དང་ཅིག་ག་ཟེརས། ཅིའ་ཏེ་བོ་གོད་ལ་ཏངས་ཏེ་ཨིན་ནོག། འི་དྲི་ཞིམ་མི་མར་བོ་རིན་ཆེན་མོ་ཞིག་ག་ཙོངས་ཏེ་པེ་ནེ་བོ་ཉལ་བ་ཅན་གུན་ལ་ཏང་ཤིག་པེའང་། ཡེ་ཤུའི་ཏེ་བོ་ཁྱེན་ཏེ་ཁོང་གུན་ལ་མོལས། ཁྱོ་ཞའེ་འི་བུ་མོའེ་སེམས་ལ་ཅིའ་ནགས་ཏ་ནད། ཁོའེ་ངའེ་ཕིའ་ལས་ཟང་པོ་ཅོས་ཏེ་ཨིན་ནོག། ཉལ་བ་ཅན་གུན་ཏུས་གྱུན་ཁྱོ་ཞ་ཉམ་པོ་ལུས་ཨིན། ཨིན་ནའང་ང་ཁྱོ་ཞ་ཉམ་པོ་ཏུས་གྱུན་མི་ལུས། ཁོའེ་ངའེ་ཟུགས་པོའ་དྲི་ཞིམ་ལུགས་ཏེ་ངའེ་ཟུགས་པོ་སྤུར་ཁང་ང་ཁྱེར་ཅེས་སི་ཕིའ་གྲ་སྒྲིག་ཅོས་ཏེ་ཨིན་ནོག། ངའེ་ཁྱོ་ཞའ་དེན་བ་ཟེར་རད། ཇིག་རྟེན་གང་པོའེ་ནང་ང་ཀ་རུ་གའ་མོའེ་ནས་ཚུལ་ཤད་ནའང་འི་བུ་མོའེ་ངའ་ཅོས་ཁན་བོའང་ཤད་དེ་ཁོ་ཨིད་ཏུ་ཅོ་ཨིན། ཏེ་ནེ་ལོབ་ཕྲུགས་12འི་ནང་ནེ་ཀར་ཡོད་པ་ཡུ་དཱ་ཟེར་ཁན་བོ་བླ་མ་འུ་སྐྱོང་གུན་ཡོད་ས་སོང་སྟེ་དྲིས། གལ་ཏེ་ངའེ་ཡེ་ཤུ་ཁྱོ་ཞ་གུན་ལ་སྟད་ན་ངའ་ཅི་ཏང་ཨིན། ཁོང་གུན་ནི་ཁོའ་མུལ་ལི་པེ་ནེ་30་ཏངས། ཏེ་ན་ཏུས་ནེ་ཕར་ལ་ཡུ་དཱའེ་ཡེ་ཤུ་སྟད་ཅེས་སི་སྐབས་ཙལ་ཅེས་གོ་ཟུགས། སྐྱུར་མེད་ཁན་ནི་ཏ་གི་ཏུས་ཆེན་ནི་གོ་མའེ་ཞག་ག་ལོབ་ཕྲུགས་གུན་གཙོ་བོ་ཡེ་ཤུའི་ཀ་ཡོངས་ཏེ་དྲིས། ང་ཞའེ་ཉེ་རང་དོན་ཅེས་སི་ཕིའ་པེ་སག་གི་དོན་ཏང་ཀ་རུ་གྲ་སྒྲིག་ཅོ་ལེ། ཁོང་ངི་མོལས། ཡེ་རུ་ཤ་ལེམ་མི་གྱལ་སའེ་ནང་ང་ངའེ་ཟེར་ཁན་ནི་མི་བོའེ་ཀ་སོང་སྟེ་ཁོའ་ཟེར། ལོབ་དཔོན་ནི་ཟེར་དུག། ངའེ་ཕིའ་ལྡམ་མ་ཛད་ཁན་ནི་ཏུས་པོ་ཉེ་མོ་དུག། ང་རང་ངི་ལོབ་ཕྲུགས་གུན་ཉམ་པོ་ཁྱོ་རང་ངི་ཁང་པའེ་ནང་ང་ང་པེ་སག་གི་དོན་ཏང་ཟེན། ཏེ་ནེ་ལོབ་ཕྲུགས་གུན་ནི་ཡེ་ཤུའི་མོལ་ཁན་ནང་ཞིན་པེ་སག་གི་དོན་ཏང་ངི་གྲ་སྒྲིག་ཅོས། ཕི་ཏོག་ཆ་ཅིག་ལོབ་ཕྲུགས་12ཉམ་པོ་ཡེ་ཤུ་ཅོག་ཙེ་ཀ་སྟེན་ཏེ་དོན་ཏང་དོན་ནིན་ཡོད་ཏུས་ཁོང་ངི་ལོབ་ཕྲུགས་གུན་ལ་མོལས། ངའེ་ཁྱོ་ཞའ་དེན་བ་ཟེར་རད། ཁྱོ་ཞའེ་ནང་ནེ་ཅིག་ཅིག་གི་ང་ངོ་ལོག་ཅོ་ཨིན། ཁོང་གུན་མ་ཧྲན་ཏེ་ཚེར་ཏེ་ཁོང་ང་ཅིག་གི་སྟིང་ནེ་ཅིག་གི་དྲིས། གཙོ་བོ་ལེ་ཏན་ཏན་ང་ཏ་མན་འགྲོ། ཡེ་ཤུའི་ལན་སལས། ང་ཉམ་པོ་ཏ་བེན་ཅིག་གི་ནང་ནེ་ཟ་ཁན་བོའེ་ང་དགྲ་བོའེ་ལག་ག་སྟད་དེན། ཏམ་པའེ་སུང་རབས་སི་ནང་ང་བྲིའ་ཛད་དེ་ཡོད་ཁན་ནང་ཞིན་མི་རིགས་སི་བུ་ཤི་གོས། ཨིན་ནའང་མི་རིགས་སི་བུ་དགྲ་བོའེ་ལག་ག་སྟད་ཁན་ནི་མི་བོའ་ཙམ་ཞིག་གི་ཇིགས་པ་མི་ཡོང་། ཏེ་སང་ཏ་ཁོ་མ་སྐྱེས་པིན་ན་ཁོའེ་ཕིའ་གྱལ་ལ་ཡོད་དོ། ཏེ་ནེ་ཡེ་ཤུ་དགྲ་བོའེ་ལག་ག་སྟད་ཅེས་ཅན་ནི་ཡུ་དཱའེ་ཟེརས། ལོབ་དཔོན་ལེ་ཏན་ཏན་ང་ཏ་མན་འགྲོ། ཡེ་ཤུའི་མོལས། འོ་ན་ཁྱོ་རང་ཨིན། ཁོང་གུན་དོན་ཏང་དོན་ནིན་ཡོད་ཏུས་ཡེ་ཤུའི་ཏ་གི་སྣམས་ཏེ་དཀོན་མཆོག་ག་ཐུགས་རྗེ་ཆེ་ཞུས་ཏེ་ཅག་ག་ཛདས། ཡང་ལོབ་ཕྲུགས་གུན་ལ་སལ་ཨིན་མོལས། འི་བོ་ངའེ་ཟུགས་པོ་ཨིན། ལེན་ཏེ་ཟོ། ཏེ་ནེ་དོན་སྐྱོག་པོ་སྣམས་ཡང་དཀོན་མཆོག་ག་ཐུགས་རྗེ་ཆེ་ཞུས་ཏེ་ཁོང་གུན་ལ་སལ་ཨིན་མོལས། ཁྱོ་ཞ་ཚང་མས་འི་ནང་ནེ་ཐུང་། འི་བོ་ངའེ་ཁྲག་ཨིན་ཀ་བོའེ་དཀོན་མཆོག་དང་ཁོང་ངི་མི་གུན་ནི་བར་ལ་ཆད་དོན་བོ་ཏན་ཏན་ཛད་ད་ནོག། ཡང་མི་མང་པོའེ་སྡིག་པའེ་ཕིའ་སྲོག་ཅོད་དི་ཚུལ་ལ་ཕོས། ངའེ་ཁྱོ་ཞའ་ཟེར་རད། འི་རྒུན་ཆང་བོ་ཁྱོ་ཞ་གུན་ཉམ་པོ་ངའེ་ཡང་སྐྱར་མི་ཐུང་ནམ་ཚག་པ་ང་རང་ངི་ཡབ་བི་གྱལ་སྲིད་དི་ནང་ང་འི་བོའ་སོ་མ་དོན་དག་མི་སལ། ཁོང་གུན་ནི་དཀོན་མཆོག་ག་སྟོད་པའེ་ལུ་ཕུལ་ཚར་ར་ཅིག་ཁོང་གུན་ཨོ་ལིབ་བི་རིའ་སྐྱོད་ས། ཏེ་ནེ་གཙོ་བོ་ཡེ་ཤུའི་ལོབ་ཕྲུགས་གུན་ལ་མོལས། དེ་རིང་ཚན་ལ་ཁྱོ་ཞ་ཚང་མས་ང་ཕངས་ཏེ་ཆེན། ཅིའ་ཟེར་ན་དཀོན་མཆོག་གི་མོལ་ལ་ཛད་དེ་དུག། ངའེ་ལུག་རྫི་བོ་སད་ཅུག་ཨིན། ཡང་ལུག་ཁྱུའི་ལུག་གུན་ཡན་ཏེ་ཆེན། ཨིན་ནའང་སོན་ཏེ་ལང་ང་ཛད་དེ་སྟིང་ནེ་ང་ཁྱོ་ཞའེ་སང་སྔུན་ལ་ག་ལི་ལི་ཡུལ་ལྗོངས་ལ་ཆེན། པེ་ཏར་རི་ལན་ཏངས། ཚང་མས་ཉེ་རང་ཕང་ནའང་ངའེ་ཉེ་རང་མ་ནེ་མི་ཕང་། ཡེ་ཤུའི་མོལས། ངའེ་ཁྱོ་རང་ང་དེན་བ་ཟེར་རད། ཨིན་ན་ཚན་ལ་ཅ་པའེ་ཅ་སྐད་ཏང་ངི་སང་སྔུན་ལ་ཁྱོ་རང་ངི་ང་ལན་སུམ་མི་ཤེས་ཟུན་ཏང་ཨིན། པེ་ཏར་རི་ཨུ་ཚུགས་ཏངས་ཏེ་ཟེརས། ང་ཉེ་རང་ཉམ་པོ་ཤི་གོས་ནའང་ངའེ་ཉེ་རང་མི་ཤེས་ཟུན་མ་ནེ་མི་ཏང་། ཏེན་ན་ཙོགས་ཞན་ལོབ་ཕྲུགས་ཚང་མའང་ཟེརས། ཏེ་ནེ་གཙོ་བོ་ཡེ་ཤུ་ལོབ་ཕྲུགས་གུན་ཉམ་པོ་གེད་སེ་མ་ནི་ཟེར་སའེ་ནས་ས་སྐྱོད་ཡང་ཁོང་ངི་ཁོང་གུན་ལ་མོལས། ཁྱོ་ཞ་གུན་འི་ཀ་དུག། ང་ཨ་ཀ་མོས་ལམ་ཞུའ་ཆ། ཁོང་ངི་པེ་ཏར་ཡང་ཟེ་བེ་དིའི་བུ་ཚ་ཡ་ཀོབ་དང་ཡོ་ཧཱ་ནན་ཉིས་ཀོ་ཁོང་རང་ཉམ་པོ་ཁྱེར་ར་ཛདས། ཡེ་ཤུའ་ཐུགས་ཚེ་སྐྱོད་དེ་ཁོང་ཚབས་ས་ཛདས། ཡེ་ཤུའི་ཁོང་གུན་ལ་མོལས། ངའེ་སེམས་ལ་ཚེར་ཀ་མ་ཧྲན་ཏེ་ཤི་ཅེས་ཙོགས་རག། ང་ཉམ་པོ་ཤང་ཅོས་ཏེ་འི་ཀ་དུག། ཡེ་ཤུ་ཁོང་གུན་ནི་སང་ཙ་པིག་ཐག་རིང་ང་སྐྱོད་དེ་གྱེལ་ཏེ་ཞལ་གདོང་ས་ཕབས་ཏེ་མོས་ལམ་ཞུ་ཨིན་མོལས། ངའེ་ཡབ་ལེ་ཞན་ཐབས་ཤིག་ཡོད་ན་འི་རྡུག་ངལ་ལི་ཀོ་རེ་བོ་ངའེ་ཀ་ནེ་ཐེན་ན་ཛད་དང་། ཨིན་ནའང་ངའེ་དོད་པ་ནང་ཞིན་མན་པ་ཉེ་རང་ངི་ཐུགས་དགོངས་ནང་ཞིན་ཅོའ་ཛད། ཏེ་ནེ་ཡེ་ཤུ་ལོགས་ཏེ་སྐྱོད་ཡང་ཁོང་ཚང་ཀོ་ཉིད་ལ་སོང་སྟེ་ཟིགས། ཁོང་ངི་པེ་ཏར་ལ་མོལས། ཆུ་ཚོད་1འང་ང་ཉམ་པོ་ཉིད་མ་ཏང་ང་དུག་མ་ཉན་ན། ཁྱོ་ཞ་སྡིག་པའེ་ནང་ང་མི་གྱེལ་ཅེས་སི་ཕིའ་ཉིད་མ་ཏང་ང་མོས་ལམ་ཞུས། སེམས་ཉིད་དི་དོད་པ་སྡིག་པའེ་ནང་ང་མི་གྱེལ་ཅེས་ཡོད་ནའང་ཟུགས་པོ་འུ་ཐུགས་ཡོད་ཏེ་ཨིན་ནོག། ལན་ཉིས་པ་ཁོང་ཙ་པིག་ཐག་རིང་ང་སྐྱོད་དེ་མོས་ལམ་ཞུའ་ཛདས། ངའེ་ཡབ་ལེ་གལ་ཏེ་འི་རྡུག་ངལ་ལི་ཀོ་རེ་བོ་ངའེ་ཐུངས་ཏེ་མ་ནེ་ཐེན་ཉན་ཅེས་མེད་ན་ཉེ་རང་ངི་ཐུགས་དགོངས་ནང་ཞིན་གྲུབ་ཤིག། ཁོང་ལོགས་སེ་སྐྱོད་ད་ཅིག་ཡང་སྐྱར་ལོབ་ཕྲུགས་ཚང་ཀོ་ཉིད་ལ་སོང་སྟེ་ཟིགས། ཅིའ་ཟེར་ན་ཁོང་གུན་ཧྲན་ཏེ་ངལ་ཏེ་ཡོད་པིན། ལོབ་ཕྲུགས་གུན་ཡང་སྐྱར་བོར་ཏེ་ཁོང་ཙ་པིག་ཐག་རིང་ང་སྐྱོད་དེ་ལན་སུམ་པ་སྔུན་མ་ཙོགས་ལ་མོས་ལམ་ཞུའ་ཛདས། ཏེ་ནེ་ཁོང་ལོབ་ཕྲུགས་གུན་ཡོད་ས་ལོགས་ཏེ་སྐྱོད་དེ་མོལས། ཏ་རུང་ངང་ཁྱོ་ཞ་ཉིད་ཏང་ངིན་ངལ་ཚོའ་ད། ལྟོས་མི་རིགས་སི་བུའ་ངོ་ལོག་ཅོས་ཏེ་སྡིག་ཅན་གུན་ནི་ལག་ག་ཏད་ཅེས་སི་ཏུས་ཚོད་པོ་ལེབ་ཚར། ལོངས་ང་དང་གུན་ཆེན། ལྟོས་ང་ངོ་ལོག་ཅོ་ཁན་བོ་ཡོང་ང་ལ།